መጽሐፈ ነገሥት ቀዳማዊ ምዕራፍ 21። ወኢሎፍሊሰ ተቃተሉ ምስለ እስራኤል ወጐዩ ሰብአ እስራኤል እምቅድመ ገጾሙ ለኢሎፍሊ ወቀተልዎሙ ወወድቁ በደብረ ጌላቡሄ ወተለውዎሙ ወረከብዎሙ ኢሎፍሊ ለሳኦል ወለደቂቁ ወቀተልዎሙ ኢሎፍሊ ለዮናታን ወለአሚናዳብ ወለሜልክስ ደቂቀ ሳኦል። ወጸንዐ ቀትል ላዕለ ሳኦል ወረከብዎ ሰብአ ቀንጦስጤ ዕደው ነዳፍያን ወነደፍዎ ጸኮ ወሐመ ፈድፋደ እምንድፈት። ወይቤሎ ሳኦል ለዘይጸውር ንዋየ ሐቅሉ ምላኅ ሰይፈከ ወርግዘኒ ቦቱ ከመ ኢይምጽኡ እሉ ቈላፋን ወኢይርግዙኒ ወኢይሳለቁ ላዕሌየ። ወአበዮ ዝክቱ ዘይጸውር ንዋየ ሐቅሉ እስመ ፈርሀ ጥቀ። ወነሥአ ሳኦል ሰይፎ ወተረግዘ ለሊሁ ቦቱ ወሞተ። ወሶበ ርእየ ዝኩኒ ዘይጸውር ንዋየ ሐቅሉ ከመ ሞተ ሳኦል ተረግዘ ውእቱኒ በሰይፉ ለሊሁ ወሞተ ምስሌሁ። ወሳኦልኒ ሞተ ወሠለስቱ ደቂቁ ወዘይጸውር ንዋየ ሐቅሉ ይእተ አሚረ ኅቡረ ሞቱ። ወርእዩ ሰብአ እስራኤል እለ ውስተ ማዕዶተ ቈላ ወእለ ውስተ ማዕዶተ ዮርዳኖስ ከመ ጐዩ ሰብአ እስራኤል ወከመ ሞቱ ሳኦል ወደቂቁ ወኀደጉ አህጉሪሆሙ ወጐዩ። ወመጽኡ ኢሎፍሊ ወነበሩ ውስቴቶን። ወእምዝ በሳኒታ ዕለት መጽኡ ኢሎፍሊ ከመ ይስልብዎሙ ለእለ ሞቱ ወረከብዎሙ ለሳኦል ወለሠለስቱ ደቂቁ በኀበ ወድቁ በደብረ ጌላቡሄ። ወመተርዎ ርእሶ ለሳኦል ወገፍትእዎሙ ወሰለብዎሙ ወነሥኡ ንዋዮ ወፈነዉ ይዜንዉ ውስተ ኢሎፍሊ ዘዐውዶሙ ወዜነዉ ለአማልክቲሆሙ ወለአሕዛቢሆሙ። ወአንበሩ ንዋየ ሐቅሉ ውስተ ቤተ አስጣሮት ወበድኖሰ ሰቀሉ ውስተ አረፍተ ቤተ ሶም። ወሶበ ሰምዑ እለ ይነብሩ ውስተ ኢያቢስ ዘገለዓድ ዘገብሩ ኢሎፍሊ ላዕለ ሳኦል ተንሥኡ ዕደወ ኃይል ኵሉ ወሖሩ ኵላ ሌሊተ ወነሥኡ በድኖ ለሳኦል ወበድነ ዮናታን ወልዱ እምአረፍተ ቤተ ሶም ወአምጽእዎሙ ውስተ ኢያቢስ ወአውዐይዎሙ በህየ ወነሥኡ አዕጽምቲሆሙ ወቀበርዎሙ መትሕተ አርዑራን እንተ ውስተ ኢያቢስ ወጾሙ ሰቡዐ መዋዕለ። ለመጽሐፈ ሳሙኤል ቀዳማዊ ወጠኖ ሳሙኤል ወፈጸምዎ ናታን ወጋድ። ተፈጸመ መጽሐፈ ሳሙኤል ቀዳማዊ ዘውእቱ መጽሐፈ ነገሥት ቀዳማዊ። ወስብሐት ለእግዚአብሔር ሕያው ወማሕየዊ። አነሳስቶ ላስጀመረን አስጀምሮ ላስፈጸመን ለልዑል እግዚአብሔር ክብር ምስጋና ይግባው፣ አሜን።